لربنا المجد وعلينا مراحمه إلى الأبد. فصل شريف من إنجيل مرقس البشير. ودنا منه يعقوب ويوحنا ابنا زبدي وقال له: يا معلم، نريد أن تصنع لنا كل ما نسألك. قال لهما: ماذا تريدان أن أصنع لكما؟ قالا له: أعطنا أن يجلس واحد منا عن يمينك وواحد عن شمالك في مجدك. فقال لهما: أنتما لا تدريان ما تسألان. أتستطيعان أن تشربا الكأس التي أشرب أنا، وأن تقبلا المعمودية التي سأقبلها أنا؟ قال له: نحن نستطيع. قال لهما يسوع: الكأس التي أشرب تشربانها، والمعمودية التي أقبل تقبلانها، أما جلوسكما عن يميني وعن شمالي فليس لي أن أعطيه إلا للذين أعد لهم. فلما سمع العشرة شرعوا يتذمرون على يعقوب ويوحنا. فدعاهما يسوع وقال لهم: تعلمون بأن الذين يظنون أنهم رؤساء الأمم يسودونها، وعظماؤها مسلطون عليها، فلا يكن هذا بينكم، بل من أراد أن يكون فيكم عظيما فليكن لكم خادما. ومن أراد أن يكون فيكم أولا فليكن للجميع عبدا. فابن الإنسان أيضا لم يأت ليخدم، بل ليخدم، ويبذل نفسه فداء عن كثيرين. والأمن والسلام لجميعكم. ܒܫܡܐ ܕܐܒܐ ܘܒܪܐ ܘܪܘܚܐ ܩܕܝܫܐ، ܚܕ ܐܠܗܐ، ܐܡܝܢ. ܡܢܕܝ ܕܒܥܝܬ ܕܗܘܐ ܪܒܐ ܒܓܘܟܘܢ، ܫܕ ܕܗܘܐ ܚܕܡܐ ܕܚܕܠܟܘܢ. ܐܚܘܢܘ̈ܬܝ ܘܚܬܘ̈ܬܝ ܥܙܝܙ̈ܐ، ܡܩܕܡܚ ܐܕܝ ܙܘܘܕܐ ܕܟܬܒܐ ܩܕܝܫܐ، إكراماً ܕܬܠܝܬܝܘܬܐ ܩܕܝܫܬܐ ܘܥܠܢܝܬ ܕܝܕܟܘܢ ܐܚܬܘܢ ܟܠܝܟܘܢ، ܕܗܘܝܬܘܢ ܡܒܘܪܟܐ دائماً ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܐܓܘ ܐܗܘ ܝܠܗ ܗܕܐ ܚܕܒܫܒܐ ܕܝܠܗ ܕܘܟܪܢܐ ܕܬܠܡܝ̈ܕܐ ܕ72، ܕܝܗܘܘ ܐܢܝ ܬܠܡܝ̈ܕܐ ܕܝܗܘܘ ܟܬܒܥܝ ܡܪܢ ܝܫܘܥ ܡܫܝܚܐ. ܘܒܗܕܐ ܚܕܒܫܒܐ ܡܒܘܪܟܐ ܡܛܝܠܢ ܠܚܕܒܫܒܐ ܕܐܫܬܐ ܕܟܐܡܪܚ ܠܗ ܡܒܬܪ ܦܢܛܩܘܣܛܝ ܐܘ ܡܒܬܪ ܫܬܪܬܐ ܕܪܘܚܐ ܕܩܘܕܫܐ ܠܬܠܡܝ̈ܕܐ. ܗܕܐ ܚܕܒܫܒܐ ܕܟܡ ܣܡܚ ܠܗ ܘܕܟܐܡܪܚ ܠܗ ܫܡܗ تذكار ܐܘ ܕܟܪܐ ܬܠܡܝ̈ܕܐ ܕ72. ܗܕܐ نص ܕܟܡ ܫܡܥܝܬܘܢ ܠܗ ܕܐܗܐ ܡܩܡܝ ܚܕ ܢܘܐ، ܐܗܘ ܡܢ إنجيل مرقس، إصحاح ܕ10، آيات ܡܢ 35 ܗܠ 45. ܟܡ ܩܕܡ ܠܢ ܗܕܐ نص ܕܝܠܗ ܪܝܥ ܚܝܠܐ ܡܢ ܟܬܒܐ ܩܕܝܫܐ ܐܓܘ، ܚܕ مشهد ܕܟܫܦ ܒܓܘܗ إنه ܡܐ ܝܠܗ فرق ما بين تفكير ܐܓܘ ܕܒܪܢܫܐ ܘܐܓܘ فرق ܕܝܠܗ تفكير ܕܐܠܗܐ. إذن ܐܓܘ ܚܕܐ مقارنة ܝܠܗ ܒܬ ܥܒܕܚ ܠܗ ما بين ܕܐܟܝ ܕܟܡ ܦܟܪ ܒܪܢܫܐ ܐܓܘ ܟܐܢܫܐ ܥܝܫܐ ܠܐܕܝ ܐܪܥܐ، ܘܕܐܟܝ ܟܡ ܦܟܪ ܡܪܢ ܝܫܘܥ ܡܫܝܚܐ ܐܘ ܐܠܗܐ ܒܗܕܐ ܒܪܢܫܐ ܕܟܡ ܚܠܩ ܠܗ. أكيداً ܚܕܒܫܒܘ̈ܬܐ ܬܪܝ ܕܦܝܬܢ، ܢܙܕܬܢ ܓܥܠܢ ܡܪܢ ܝܫܘܥ ܡܫܝܚܐ، إنه ܟܠ ܢܩܐ ܟܡ ذاكرهن ܒآلام ܕܝܕܗ ܘܡܘܬܗ ܘܩܝܡܬܗ. ܘܐܓܘ ܟܡ ذاكرهن وأيضاً ܟܡ ܡܕܟܪܗܢ ܢܩܐ ܕܬܠܬ بأنه ܐܗܘ ܡܘܠܡ ܠܗ ܘܡܝܬ ܠܗ، وأيضاً ܒܝܘܡܐ ܕܬܠܬܐ ܓܠܒ ܠܗ ܠܡܘܬܐ ܘܩܡ ܠܗ ܡܢ ܒܝܢܬ ܡܝܬܢ̈ܐ، حتى ܐܓܘ ܟܠܢ ܐܚܢܝ ܗܡ ܕܡܩܡ ܠܢ ܡܢܗ. لكن ܐܝܬ ܚܕܐ مسألة جداً مهمة، ܕܐܟܝ ܕܫܡܥܚܘܢ ܒܗܕܐ نص ܡܩܡܝ ܚܕ ܢܘܐ ܕܟܡ ܩܪܝܢܝ، إنه أيضاً ܟܡ ܪܟܙ ܠܚܕܐ مسألة لازم ܕܡܢܬܒܚ ܐܠܗ ܚܝܠܐ ܐܓܘ، وخاصة ܒܗܕܐ زمن ܕܝܕܢ، ܐܗܐ ܝܠܗ ܟܐܡܪܚ ܠܗ السلطة، ܟܐܡܪܚ ܠܗ العظمة، ܟܐܡܪܚ ܠܗ ܡܢ ܕܗܘܐ ܩܕܡܝܐ بالمجتمع، ܡܢ ܕܗܘܐ ܐܗܘ ܟܠ ܡܢܕܝ ܒܐܝܕܗ. ܘܚܙܚ إنه ܟܬܚܪ ܒܚܕܐ آية ܕܟܐܡܪ ܐܬܐ ܠܗ ܝܥܩܘܒ ܘܝܘܚܢܢ ܟܛܠܒܝ ܡܢ ܡܪܢ ܝܫܘܥ ܡܫܝܚܐ إنه ܐܓܘ ܕܝܬܒܝ ܚܕ ܡܝܡܢܬܗ ܘܚܕ ܡܟܦܬܗ ܡܡܓܕܗ ܕܝܠܗ ܒܫܡܗ. أكيداً ܡܪܢ ܝܫܘܥ ܡܫܝܚܐ مستغرب ܠܗ ܡܢ ܕܗܕܐ سؤال ܕܟܡ ܛܪܚܝ ܠܗ ܝܥܩܘܒ ܘܝܘܚܢܢ. وطبعاً ܟܝܕܥܝܬܘܢ ܐܚܬܘܢ ܬܠܡܝ̈ܕܐ ܕܡܪܢ ܝܫܘܥ ܡܫܝܚܐ، ܐܢܝ دائماً ܟܐ ܝܗܘܘ ܥܝܫܐ ܡܢܗ، دائماً ܟܡ ܪܦܩܝ ܗܘܘ ܠܗ ܒܚܝܗ. ولكن مستغرب ܠܗ ܡܪܢ ܝܫܘܥ ܡܫܝܚܐ ܐܝܓܗ ܕܫܡܥ ܠܗ ܗܕܐ طلب ܕܛܠܒ ܠܗ ܝܥܩܘܒ ܘܝܘܚܢܢ، إنه ܚܕ ܕܐܬܐ ܡܝܡܢܬܗ ܘܚܕ ܕܐܬܐ ܡܟܦܬܗ، ܡܓܕܥ ܕܐܬܐ ܠܗ ܒܫܡܗ. إذن ܐܟܐ ܟܐ ܡܦܬܟܪܝ ܝܥܩܘܒ ܘܝܘܚܢܢ بالمجد ܕܝܬܢ، ܟܐ ܡܦܬܟܪܝ ܒܘܫ ܚܝܠܐ ܒكرامة ܕܝܬܢ، وأيضا ܚܫܒܢ ܟܐ ܡܦܬܟܪܝ ܒܘܫ ܚܝܠܐ ܒܐܢܐ ܕܝܬܢ ܘܒܪܘܚܬܢ، ܒܘܫ ܚܝܠܐ ܡܐ ܕܝܘ ܕܟܐ ܡܦܬܟܪܝ ܒخدمة ܕܝܘ ܟܐ ܡܩܕܡܝ ܠܗ ܘܐܢܗܐ ܥܝܫܐ ܡܪܢ ܝܫܘܥ ܡܫܝܚܐ. وأكيد ܡܪܢ ܝܫܘܥ ܡܫܝܚܐ ܩܝ مستغرب ܠܗ ܡܢ ܕܗܕܐ سؤال ܐܘ ܡܢ ܕܗܕܐ طلب ܕܛܠܒܢ ܝܥܩܘܒ ܘܝܘܚܢܢ؟ أكيد لأنه ܡܪܢ ܝܫܘܥ ܡܫܝܚܐ ܒܐܝܐ فترة ܟܐ ܗܘܐ ܓܪܚܫ ܒܐܘܪܚܐ ܕܨܠܝܒܐ، ܦܐܡܝܪܗ ܐܢܝ ܡܐܢܐ ܟܒܥܝ ܠܐ ܟܐ ܝܕܥܝ إنه ܐܒܪܗ ܕܐܢܫܐ ܒܕ ܡܐܠܡ ܘܒܕ ܡܐܬ ܘܒܕ ܩܐܡ ܒܝܘܡܐ ܕܬܠܬܐ. فإذن ܐܢܗܢ ܠܐ ܝܗܘܘ ܟܦܗܡܝ ܡܐ ܝܗܘܐ ܟܛܠܒܝ. لكن ܡܪܢ ܝܫܘܥ ܡܫܝܚܐ ܐܟܐ ܚܙܚ ܠܐ ܟܐ ܡܟܚܣܢ بقوة ܚܝܠܐ، ولكن مستغل ܠܗ ܡܪܢ ܝܫܘܥ ܡܫܝܚܐ، مستفد ܠܗ ܡܢ ܕܐܕܝ مناسبة حتى ܕܡܘܠܦܢ ܟܠܗܢ تلاميذه إنه ܡܠܟܘܬܐ ܕܫܡܐ ܠܐ ܟܐ ܒܢܝܐ ܠܐ بسلطة ولا بتسلط. ܡܠܟܘܬܐ ܕܫܡܐ ܐܓܘ حتى ܕܒܥܚ، ܐܓܘ ܕܗܘܚ ܒܫܘܠܛܢܘܬܐ ܕܫܡܐ، إنه لازم ܕܝܕܥܚ ܡܢ ܕܐܕܝ لحظة ܐܚܢܝ لازم ܕܒܕܚ ܟܡ ܫܓܠܚ ܠܗܕܐ موضوع ܕܡܠܟܘܬܐ ܕܫܡܐ. ܡܢ ܕܐܕܐ ܝܘܡܐ ܐܓܘ لازم ܕܡܫܓܠܚ ܡܠܟܘܬܐ ܕܫܡܐ. ܡܢ ܕܐܕܝ لحظة إنه ܕܡܦܬܟܪܚ ܕܐܟܝ ܒܕ ܗܘܚ ܡܠܟܘܬܐ ܕܫܡܐ ܘܡܠܟܘܬܐ ܕܫܡܐ ܟܐ ܒܕܝܐ ܡܢ ܕܐܟܐ، ܡܢ ܕܐܕܝ حياة ܕܝܘܚ ܥܝܫܚ ܠܗ ܐܟܐ ܒܐܪܥܐ. ܠܐ ܝܠܗ إنه ܕܫܩܠܚ ܕܘܟܬܐ ܕܝܠܗ ܒܫܡܐ. ܡܠܟܘܬܐ ܕܫܡܐ ܠܐ ܟܐ ܐܬܝܐ ܡܐܟ ܗܕܐ طلب ܕܛܠܒܢ ܝܥܩܘܒ ܘܝܘܚܢܢ إنه ܚܕ ܐܬܐ ܒܝܡܢܬܗ ܚܕ ܐܬܐ ܒܟܦܬܗ. لكن ܡܠܟܘܬܐ ܕܫܡܐ ܐܝܒܢ ܕܡܚܨܠܚ ܐܠܗ ܐܓܘ ܡܢ خلال ܪܚܡܘܬܐ ܕܚܕܕܐ. ܡܠܟܘܬܐ ܕܫܡܐ ܐܓܘ ܐܝܒܢ ܕܡܚܨܠܚ ܐܠܗ ܡܢ خلال خدمة ܕܡܩܕܡܚ ܠܗ بكل محبة وبكل تواضع. ܘܐܝܓܗ ܕܟܐ ܡܐܡܪܢ ܕܚܕܠܗܢ، ܡܢ ܕܒܥܐ ܕܗܘܐ ܒܓܘܟܘܢ ܪܒܐ، ܩܕܡܝܐ ܕܟܠ، ܫܘܬ ܗܘܐ ܐܚܪܝܐ ܕܟܠ ܘܚܕܡܐ ܕܟܠ. أكيد ܐܝܬܢ ܚܕܐ آية ܚܝܠܐ ܟܡ ܡܫܒܐ ܠܝ أيضا ܚܝܨ ܗܕܐ موضوع ܕܝܕܢ ܐܓܘ، ܟܐܡܪ ܡܢ ܕܠܐ ܓܪܚܡ ܠܐ ܟܐ ܝܕܥ ܐܠܗܐ، لأنه ܐܠܗܐ ܐܗܘ ܝܠܗ ܪܚܡܘܬܐ. عالم ܕܝܕܢ ܐܓܘ ܩܐܣ ܐܕܝ عظمة من خلال أكيد المناصب، من خلال النفوذ، من خلال المال. لكن ܡܪܢ ܝܫܘܥ ܡܫܝܚܐ ܩܐܣ ܐܕܝ عظمة ܘܟܡܕܟܝܪܢ ܒܓܘܗ ܘܟܡܣܬܥܕ ܟܠ إنسان ܘܟܡܗܝܐ ܠܗ حتى ܕܒܕܠ ܪܘܚܗ من أجل ܐܚܘܢܘ̈ܬܗ ܐܢܝ ܐܚܪ̈ܢܐ ܕܝܢܐ ܥܝܫܐ ܡܢܗ ܒܐܕܝ ܐܪܥܐ. ܚܙܚ ܐܟܐ ܐܝܬ اختلاف ما بين، أو أيضا ܐܝܬ مقارنة ܫܕ ܐܡܪܚ ܠܗ، ما بين منطق ܕܐܠܗܐ ومنطق ܕܥܠܡܐ. أكيد ܥܠܡܐ دائما ܟܡܪܟܙ المكانة العليا، ܥܠܡܐ ܟܡܪܟܙ المنصب، إنه ܡܢ ܕܗܘܐ ܩܕܡܝܐ، ܥܠܡܐ ܟܡܪܟܙ ܚܝܠܐ ܡܢ ܢܩܠܬܐ الكراسي والمناصب العليا والسلطة. ولكن ܥܕܬܐ ܘܡܪܢ ܝܫܘܥ ܡܫܝܚܐ ܘܐܠܗܐ ܟܡܪܟܙ ومنطق ܕܝܬܢ ܐܗܘ ܝܠܗ إنه ܡܢ ܕܒܥܐ ܕܗܘܐ ܩܕܡܝܐ، ܐܓܘ لازم ܕܫܩܠ ܐܕܐ مثل واضح ܡܡܪܢ ܝܫܘܥ ܡܫܝܚܐ، ܘܕܟܡ ܡܝܕܥ ܠܢ ܘܟܡ ܡܕܟܝܪܢ ܡܚܝܠܐ ܡܢܕܝܢ̈ܐ ܕܟܡ ܥܒܕܢ. ܐܓܘ ܡܢ ܕܒܥܐ ܕܗܘܐ ܪܒܐ، لازم ܐܓܘ ܕܝܕܥ ܡܪܢ ܝܫܘܥ ܡܫܝܚܐ ܫܬܝܪܐ ܘܡܚܘܠܠ ܠܗ ܐܩܠܬ̈ܐ ܕܬܠܡܝ̈ܕܐ ܕܝܕܗ. ܡܢ ܕܒܥܐ ܕܗܘܐ ܪܒܐ، ܐܓܘ لازم ܕܝܕܥ بأنه ܡܪܢ ܝܫܘܥ ܡܫܝܚܐ ܛܥܢ ܨܠܝܒܗ ܘܪܚܫ ܠܗ ܠܐܘܪܚܐ ܕܓܓܘܠܬܐ. ܡܪܢ ܝܫܘܥ ܡܫܝܚܐ ܐܓܘ ܡܩܘܕܡ ܠܗ ܚܝܗ ܘܪܘܚܗ ܟܠܗ ܡܣܒܒ خلاص ܕܐܕܐ ܥܠܡܐ ܘܡܣܒܒ خلاص ܕܐܢܝ ܐܢܫ̈ܐ أكيد ܕܝܗܘܐ ܓܒܝܠܐ ܒܗܝ ܚܛܝܬܐ. ܘܗܕܟ ܟܐ ܦܐܫ ܨܠܝܒܐ أعظم علامة ܕܪܚܡܘܬܐ ܘܕܚܕܡܐ ܒعالم ܟܠܗ. ܐܘܐ ܨܠܝܒܐ ܕܝܗܘܐ ܨܠܝܒܐ ܕاحتقار، ܐܘܐ ܨܠܝܒܐ ܕܝܗܘܐ ܨܠܝܒܐ ܕعذابات، ܡܪܢ ܝܫܘܥ ܡܫܝܚܐ ܓܗܐ ܕܟܡ ܨܠܒܝ ܠܗ ܐܠܗ، ܟܡ ܚܘܠ ܠܗ ܝܠܗ ܨܠܝܒܐ ܕܪܚܡܘܬܐ، ܟܡ ܚܘܠ ܠܗ ܝܠܗ ܨܠܝܒܐ، ܟܡ ܐܡܪܚ ܠܗ ܨܠܝܒܐ ܕفداء، ܘܟܡ ܚܘܠ ܠܗ ܝܠܗ ܨܠܝܒܐ ܕقوة وغلبة ܠشر ܘܠܟܠ ܚܛܝܬܐ ܐܓܘ ܐܚܢܝ ܕܟܐ ܥܒܕܚ ܠܗ. ܟܠ ܝܘܡܐ ܕܟܐ ܥܒܕܚ ܐܚܢܝ ܚܛܝܬܐ، ܟܐ ܨܠܒܚ ܡܪܢ ܝܫܘܥ ܡܫܝܚܐ ܥܠ ܦܓܗܐ. ܗܕܐ نص ܐܓܘ ܟܐ ܕܥܝ ܠܢ ܟܠ ܚܕ ܡܢܢ ܘܟܠ ܚܕܐ ܡܢܢ، إنه ܕܥܒܕܚ فحص الضمير ܕذوات ܕܝܕܢ ܟܠܢ ܐܚܢܝ. ܟܐ ܫܒܩ ܠܢ ܕܡܦܬܟܪܚ، ܕܕܝܠܚ بعمق ܕܠܒܢ، ܘܟܐ ܫܒܩ ܕܕܝܠܚ العقل تفكير ܕܝܕܢ ܘܠܒܢ أيضا، إنه ܕܬܦܚܨܚ ܐܕܐ ضمير ܕܝܕܢ من خلال ܚܝܠܐ ܒܘܩܪ̈ܢܐ ܕܟܡ ܒܩܪܚ ܕܪ̈ܘܚܬܢ، ولكن ܚܝܠܐ ܡܢ ܢܩܠܬܐ ܠܐ ܩܫܚ جواب ܕܝܬܢ، ܐܠܐ ܡܕܟ ܐܬܚ ܠܥܕܬܐ ܘܕܟ ܫܡܥܚ ܠܬܘܢܝܬܐ ܕܩܫܐ ܘܕܟ ܩܪܝ ܠܗ ܐܠܢ ܒܟܬܒܐ ܩܕܝܫܐ. من ضمن ܕܐܢܝ تساؤلات ܕܟ ܐܬܐ ܚܝܠܐ ܡܢ ܢܩܠܬܐ ܠܝܢܢ ܐܓܘ، هل ܐܚܢܝ ܟܐ ܣܥܚ ܝܠܗ إنه ܕܡܩܕܪܝ ܠܢ ܐܢܫ̈ܐ ܘܕܗܘܝ ܠܢ مكانة ܪܒܬܐ ܒܝܢܬ ܐܢܫ̈ܐ، ܐܡ ܟܐ ܣܥܚ ܠܚܕܡܐ ܕܐܢܫ̈ܐ ܐܚܪܢܐ، ܘܟܐ ܣܥܚ ܒܪܚܡܘܬܐ ܘܒܡܟܝܟܘܬܐ ܐܓܘ ܕܚܕܡܚ ܚܕ ܐܚܪܢܐ؟ سؤال ܐܚܪܢܐ ܕܟ ܐܬܐ ܠܒܠܢ ܚܝܠܐ ܡܢ ܢܩܠܬܐ، ܟܐܡܪܢ يا ربي، هل ܫܒܩܢ ܡܚܝܝ ܐܝ ܕܦܝܫܐ ܣܗܕܘܬܐ ܕܡܪܢ ܝܫܘܥ ܡܫܝܚܐ ܒܟܠ ܡܟܝܟܘܬܐ؟ ܘܚܝܠܐ ܡܢ ܢܩܠܬܐ ܟܐ ܐܬܐ ܠܒܠܢ ܐܕܐ ܬܘܚܪܢܐ، هل ܒܬ ܩܒܠܢ ܐܓܘ ܐܢܐ ܕܚܕܡܢ بالخفاء، ܐܓܘ ܐܢܐ ܕܚܕܡܢ بدون ما ܕܩܫܐ ܠܝ ܐܢܫܐ ܐܚܪܢܐ؟ هل ܕܚܕܡܢ ܐܓܘ ܐܢܐ ܘܕܠܐ ܐܬܐ ܐܚܪܢܐ شخص ܫܟܪܝ، حتى ܠܐ ܢܛܪܢ ܐܝ مديح ܡܢ ܐܚܪܢܐ ܘܠܐ ܢܛܪܢ ܐܝ شكر ܡܢ ܐܚܪܢܐ، لكن ܢܛܪܢ رضا وشكر ܡܢ ܒܒܘ ܐܠܗܐ. وبشكل خاص أيضا ܗܕܐ نص ܟܐ ܝܗܒܠ ܠܢ ܚܕ ܡܢܕܝ ܚܝܠܐ ܪܒܐ ܕܟܐ ܕܥܐ ܘܕܟܐ ܡܠܡܣ أكيد ܚܝ̈ܐ ܕܩܫܐ. ܩܫܐ ܕܝܠܗ ܐܗܘ الخادم الأول ܒܥܕܬܐ. ܗܕܐ كهنوت ܕܟܡ ܫܩܠ ܠܗ ܗܕܐ ܩܫܐ ܐܓܘ، ܠܐ ܝܗܘܐ ܟܡ ܫܩܠ ܠܗ من خلال الامتيازات. ܗܕܐ كهنوت ܕܟܡ ܫܩܠ ܠܗ ܐܓܘ ܗܕܐ ܩܫܐ، ܠܐ ܝܠܗ إنه ܫܩܠ ܠܗ ܐܕܝ السلطة الأرضية، لكن ܐܝܓܗ ܕܫܩܠ ܠܗ ܗܕܐ كهنوت، أكيد من أجل ܚܕܐ ܐܓܪܬܐ ܝܗܘܐ، من أجل ܚܕܐ رسالة ܝܗܘܐ ܕخدمة ܕالآخرين، وأيضا ܐܗܐ ܝܠܗ ܚܕܐ رسالة إنه ܐܓܘ ܕܒܕܠ ܪܘܚܗ ܗܕܐ ܩܫܐ من أجل ܝܠܗ، من أجل قطيع ܕܝܕܗ، من أجل شعب ܕܝܕܗ المؤمن ܕܟܐ ܐܬܐ ܠܥܕܬܐ. ܟܠ ܡܐ ܕܩܪܘ ܩܫܐ ܡܠܒܐ ܕܝܫܘܥ، ܡܠܒܐ ܕܡܪܢ ܝܫܘܥ ܡܫܝܚܐ ܕܝܗܘܐ ܗܘ خادم الأمين، ܟܐ ܦܐܫ ܠܝ ܒܘܫ ܚܝܠܐ قوة، ܦܐܫ ܠܝ ܒܘܫ ܚܝܠܐ قدرة، ܦܐܫ ܠܝ ܒܘܫ ܚܝܠܐ ܚܝܠܐ، إنه ܕܩܝܕ ܗܕܐ شعب، شعب ܕܐܠܗܐ، ܒܟܠ ܪܚܡܘܬܐ، ܘܒܟܠ ܡܟܝܟܘܬܐ، ܘܒܟܠ وداعة، ܘܒܟܠ محبة. أكيد ܐܚܢܝ ܐܢܫ̈ܐ دائما ܟܐ ضعفܚ. أكيد ܐܚܢܝ ܐܢܫ̈ܐ ܟܐ ܥܝܫܚ ܒܚܕܐ رحلة، سفر دائما طويلة، ܡܢ ܟܠ ܕܟܐ ܐܬܚ ܡܢ ܐܡܢ ܘܒܒܢ ܘܗܠ ܕܟܐ ܡܝܬܚ. أكيد ܟܐ ܥܝܫܚ ܒܚܕ سفر، ܒܚܕܐ ܐܘܪܚܐ. أكيد ܐܕܝ ܡܠܝܬܐ ܝܠܗ، ܐܕܝ ܐܘܪܚܐ ܡܒܘܩܪܢܐ ܚܝܠܐ، ܡܠܝܬܐ ܝܠܗ ܚܝܠܐ ܡܥܙܩܝܬܐ ܒܗܕܐ ܥܠܡܐ، ܡܠܝܬܐ ܝܠܗ ܚܝܠܐ مرات ܡفشل، ܡܠܝܬܐ ܝܠܗ ܚܝܠܐ مرات إنه ܐܚܢܝ ܟܐ ܓܝܠܚ السعادة ܕܪܘܚܢ، ܟܐ ܓܝܠܚ إنه دائما ܕܬܗܘܚ ܦܨܝܚܐ، ܟܐ ܓܝܠܚ إنه ܕܬܗܘܚ دائما ܐܚܢܝ ܟܐ ܐܟܠܚ ܫܬܚ متنعمين، وكأنه ܥܠܡܐ ܗܕܐ ܕܝܘܚ ܥܝܫܚ ܒܓܘܗ إنه ܠܝܬܠܢ لا آلام ولا جروحات، ولكن بالحقيقة ܐܚܢܝ ܟܐ ܝܘܚ ܡܠܝܐ ܡܢ ܕܐܢܝ ܐܘܩܢ̈ܬ، ولازم ܐܚܢܝ ܕܪܓܥܚ ܠܥܕܬܐ ܕܝܕܢ ܘܕܪܓܥܚ ܠإيمان ܕܝܕܢ حتى ܐܠܗܐ ܕܬܗܘܐ ܡܢܢ. بالنهاية، ܐܚܘܢܘ̈ܬܝ ܘܚܬܘ̈ܬܝ ܥܙܝܙ̈ܐ، ܒܬ ܛܠܒܚ ܡܢ ܡܪܢ ܝܫܘܥ ܡܫܝܚܐ ܐܢ ܕܬܗܘܐ ܠܢ ܚܕ ܠܒܐ ܡܟܝܟܐ. ܘܟܐ ܝܕܥܝܬܘܢ أنه ܐܚܢܝ ܟܐ ܝܘܚ ܗܘܐ ܒܚܕ ܝܪܚܐ، ܐܗܘ ܝܪܚܐ ܕܠܒܐ ܕܝܫܘܥ، ܕܟܐ ܡܚܨܐ ܠܗ ܥܕܬܐ، إنه ܗܕܐ ܝܪܚܐ 33 ܝܘܡܬ̈ܐ ܟܐ ܦܝܫܚ ܟܐ ܥܒܕܚ تعبد ܕܗܕܐ ܠܒܐ ܩܕܝܫܐ. ܩܐ ܟܐ ܥܒܕܚ تعبد ܕܗܕܐ ܠܒܐ ܩܕܝܫܐ؟ لأنه ܡܪܢ ܝܫܘܥ ܡܫܝܚܐ ܐܗܘ ܡܩܘܕܡ ܠܗ ܪܘܚܗ، ܡܩܘܕܡ ܠܗ ذاته ܟܠܗ، ܡܣܒܒܢ ܐܚܢܝ ܐܢܫ̈ܐ. ܘܟܐ ܐܡܪܚ ܒܗܕܐ ܝܪܚܐ ܡܒܘܪܟܐ ܕܝܗܘܐ تعبد ܕܠܒܐ ܕܝܫܘܥ، ܟܐ ܐܡܪܚ ܗܘܐ: ܝܐ ܝܫܘܥ، ܫܒܘܩ ܠܒܝ ܕܬܗܘܐ ܡܐܟ ܠܒܘܟ. ܐܓܘ أيضا ܟܐ ܛܠܒܚ ܡܢ ܠܒܐ ܕܡܪܢ ܝܫܘܥ ܡܫܝܚܐ ܐܢ ܕܡܚܘܠ ܠܒܘ̈ܬܢ ܐܚܢܝ ܕܝܢܐ ܩܫܝ̈ܐ، ܡܢ ܠܒܘ̈ܬܢ ܐܚܢܝ ܕܝܢܐ ܡܟܝܦܢ̈ܐ، إنه ܕܡܚܘܠܗܢ إلى ܠܒܘ̈ܬܐ ܡܦܣܪܐ ܘܕܡܐ، ܡܢ ܠܒܘ̈ܬܐ ܕܬܗܘܐ ܡܠܝܐ ܡܪܚܡܘܬܐ ܕܐܚܘܢܘ̈ܬܢ ܟܠܝܗܝ، ܡܢ ܠܒܘ̈ܬܐ ܕܬܗܘܐ ܡܠܝܐ ܟܠܝܗܝ نعم وبركات ܕܟܐ ܥܒܕܬܢ ܕܚܕܠܢ ܐܚܢܝ. ܘܐܢ ܕܡܚܪܬ ܠܢ ܝܐ ܪܒܝ ܡܢ ܟܠ ܪܘܚܐ ܕكبرياء ܘܪܚܡܘܬܐ الظهور، التسلط، حتى ܕܬܚܕܡܚ ܐܚܘܢܘ̈ܬܢ ܒܟܠ ܦܣܩܘܬܐ، ܕܬܚܕܡܚ ܐܚܘܢܘ̈ܬܢ ܒܟܠ إخلاص، ܕܬܗܘܐ ܠܢ ܐܕܝ أمانة حقيقية ܟܣܘܪ̈ܝܐ حقيقيين ܐܓܘ ܐܚܢܝ ܥܝܫܐ ܒܥܕܬܐ ܕܝܕܘܟ، ܘܬܗܘܚ مقتدين ܒܓܘܘܟ ܝܐ ܡܪܝ، دائما ܕܚܕܝܠܘܟ ܝܠܗ مجد، ܕܐܗܝ ܕܟܐ ܡܪܚܡܬ ܠܢ ܘܕܡܩܘܕܡ ܠܘܟ ܪܘܚܘܟ ܡܣܒܒܢ ܐܚܢܝ. ܕܐܡܪܚ ܠܘܟ ܝܐ ܪܒܝ، ܛܠܒܚ ܡܢܘܟ ܐܓܘ إنه ܕܬܗܘܬ دائما ܡܢܢ ܘܕܡܣܥܕܬ ܠܢ ܘܕܬܗܘܬ ܠܢ ܐܢܝ نعم وبركات ܒܚܝܝܢ ܟܠܝܗܝ، لأنه ܐܚܢܝ ܡܟܦܚ ܠܘܟ ܒܨܠܘܬܐ، ܡܟܦܚ ܠܘܟ حضور ܕܝܕܢ ܠܥܕܬܐ، ܡܟܦܚ ܠܘܟ ܒܪܚܡܘܬܢ ܕܐܚܘܢܘ̈ܬܢ ܘمساعدتن ܕܐܚܪ̈ܢܐ. أكيد ܗܕܐ ܡܢܕܝ ܐܗܝ ܕܟܐ ܛܠܒܬ ܠܗ ܡܢܢ ܘܕܟܐ ܣܥܚ ܠܗ دائما. ܘܒܪܟܬ ܡܪܢ ܝܫܘܥ ܡܫܝܚܐ ܒܬ ܗܘܝܐ ܥܡ ܟܠܘܟܘܢ. ܒܫܡܐ ܕܐܒܐ ܘܒܪܐ ܘܪܘܚܐ ܩܕܝܫܐ ܚܕ ܐܠܗܐ، ܐܡܝܢ.